ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ନମସ୍କାର। ସ୍ୱାଗତ ଜଣାଉଛି ମୋ ୟୁଟ୍ୟୁବ୍ ଚ୍ୟାନେଲ୍କୁ ଆପଣ ସମସ୍ତଙ୍କୁ ପୁଣି ଥରେ। ଆଜି ଆପଣମାନଙ୍କ ସହିତ ସେୟାର କରିବା ପାଇଁ ଆଣିଛି ଷ୍ଟିମ୍ ଛେନାର ରେସିପି। ଆପଣମାନେ ତ ଅନେକ ପ୍ରକାର ଛେନା ଖାଇଥିବେ, ମିଠା ଖାଇଥିବେ, କିନ୍ତୁ ଏଇଟା ଗୋଟେ ଏମିତି ଗୋଟେ ମିଠା ଯାହା ଥରେ ଖାଇଲେ ବାରମ୍ବାର ଖାଇବାକୁ ଇଚ୍ଛା ହେବ, ପାଟିରେ ମିଳେଇ ଯିବ ଆଉ ସମସ୍ତେ ଖାଇପାରିବେ, ଛୋଟରୁ ବଡ଼ ସମସ୍ତେ ଖାଇପାରିବେ। ଖାଇବାକୁ ବହୁତ ଭଲ ଲାଗେ, ବହୁତ ଟେଷ୍ଟି ଏବଂ ଦେହ ପାଇଁ ମଧ୍ୟ ବହୁତ ଭଲ। ଏଥିରେ ବହୁତ ପରିମାଣରେ କୋଲେଷ୍ଟ୍ରଲ୍ ଥାଏ, ଭିଟାମିନ୍ସ ଥାଏ, ମିନେରାଲ୍ସ ଥାଏ। ଏଇଟା ହେଉଛି ଗାଈ କ୍ଷୀରରୁ ତିଆରି ହେଇଛି ଏଇ ଷ୍ଟିମ୍ ଛେନାଟା। ଆଉ ଏଇଟା ଗୋଟେ ଗାଈ ପ୍ରଥମ କ୍ଷୀର, ମାନେ ବାଛୁରୀଟା ଜନ୍ମ ହେବାର ଦିନେ କିମ୍ବା 2 ଦିନର କ୍ଷୀରରୁ ଏଇ ଛେନାଟା ତିଆରି ହୁଏ। ଆଉ ସବୁଠି ନିଆରା ଟେଷ୍ଟ ଲାଗେ। ଆଉ ଏଇ ଛେନାଟା ଆମେ ଘରେ ହିଁ ତିଆରି କରି ଖାଇପାରିବା, କୌଣସି ଦୋକାନରେ ମିଳିପାରିବନି। ଦୋକାନରେ ଯେଉଁ ଷ୍ଟିମ୍ ଛେନା ଗୁଡ଼ାକ ମିଳୁଛି, ସେଇଟା ସବୁ ଓମଫେଡ଼ କ୍ଷୀରରୁ ତିଆରି ହେଉଛି, ଯାହାର ଟେଷ୍ଟ ମଧ୍ୟ ସେତେ ଭଲ ଆସିନଥାଏ ଆଉ ସେଥିରେ କିଛି ସେମିତି ଭିଟାମିନ୍ ଯୁକ୍ତ ପରିମାଣ ନଥାଏ। ଦେଖନ୍ତୁ, ଏଇଟା ଗାଈର ପ୍ରଥମ କ୍ଷୀର, କେତେ ହଳଦିଆ କଲର୍ ହେଇ କେତେ ସୁନ୍ଦର ଦେଖାଯାଉଛି। ପ୍ରଥମେ ତାକୁ ଆମେ ଛାଣି ନେବା। ଗୋଟେ ଡେକ୍ଚିରେ ଛାଣି ନେଲା ପରେ ଆମେ ସେଇଠି ମିଠା ପାଇଁ ଚିନି ଆଡ଼୍ କରିବା। ଆପଣମାନେ ଆପଣମାନଙ୍କର ସ୍ୱାଦ ଅନୁସାରେ ମିଠା କମ୍ ବେଶୀ କରିପାରିବେ। ଆଉ ତାକେ ଭଲ ଭାବେ ମିଶାଇ ନେମା। ଯେହେତୁ ଆମେ ଏଇଟା ପାଣିରେ ଷ୍ଟିମ୍ ଦେଇକି ସିଝେଇଥାଉ, ସେଥିଲାଗି ଏଟାକେ ଷ୍ଟିମ୍ ମିଠା କୁହାଯାଉଛି। ଆଉ ଗୋଟେ ଡେକ୍ଚିରେ ପାଣି ନେଇନେମା। ଭଲ ଭାବେ ଚିନିଟା ଆମର ମିଶିଗଲା ପରେ ପାଣି ଉପରେ କ୍ଷୀର ଡେକ୍ଚିକେ ଆମେ ଦେଇଦେମା। ତା ଉପରେ ଆମେ ଗୋଟେ ଢାଙ୍କୁଣୀ କଭର୍ କରି କିଛି ଓଜନିଆ ଜିନିଷ୍ ଦେଇଦେମା, ଯେନ୍ତାକି ଆମର୍ ପାଣିଟା ଯେତେବେଲେ ଫୁଟି ଆସ୍ବା, ସେତେବେଲେ କ୍ଷୀରଟା ଆମର ପଡ଼ି ନାଇଁ ପାରେ। ଆଉ ଗୋଟେ ଠିକ୍ ଏମିତି ଗାଢ଼ା ଡେକ୍ଚିରେ ବସାମା, ଯେନ୍ଥିଲାଗି ଆମର୍ କ୍ଷୀରଟା ବୁଡ଼ି କରି ରହେବା, ମାନେ ଯେନ୍ ଡେକ୍ଚିରେ ଆମେ ବସେଇଥିବା, ଡେକ୍ଚିଟା ବୁଡ଼ି କରି ରହେବା। ଆଉ 20ରୁ 30 ମିନିଟ୍ ଭିତରେ ଆମର୍ ଷ୍ଟିମ୍ ଛେନାଟା ତିଆରି ହେଇଯିବା। ଦେଖନ୍ତୁ, କେତେ କଲରଫୁଲ୍ ଆସିଛି। ଆଉ ରେଡ଼ି ହେଇଯାଇଛି ଆମର୍ ଷ୍ଟିମ୍ ଛେନାଟା। Wow, very tasty. ପୁଣି ଥରେ ଆପଣମାନଙ୍କୁ ଜଣେଇ ରଖୁଛେ, ଏଇଟା ଗାଈ କ୍ଷୀରରୁ ତିଆରି ହେଇଛେ ଆଉ ସମ୍ପୂର୍ଣ୍ଣ ଭିଟାମିନ୍ ଯୁକ୍ତ ଖାଦ୍ୟ, ଦେହ ପାଇଁ ମଧ୍ୟ ବହୁତ ଭଲ। ଏବଂ ଗାଈର ବାଛୁରୀ ଜନ୍ମ ହେଲା ପରେ ଯେଉଁ ପ୍ରଥମ କିମ୍ବା ଦ୍ୱିତୀୟ ଦିନର କ୍ଷୀର, ସେଇ କ୍ଷୀରରେ ହିଁ ତିଆରି ହେଇଥାଏ ଆଉ ଖାଇବାକେ ବହୁତ ଭଲ ଲାଗ୍ସି। ଥରେ ନିଶ୍ଚିତ ଭାବେ ଘରେ ତିଆରି କରବେ ଆଉ ଭଲ ଲାଗଲା କି ନାଇଁ ମତାମତ ନିହାତି ଜଣାବେ। ଆଉ ଭିଡ଼ିଓଟା ପସନ୍ଦ ଲାଗଲେ ଲାଇକ୍ କରବାକେ ନାଇଁ ଭୁଲବେ। ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରବାକେ ଅନୁରୋଧ ଅଛେ। ଆଉ ଭିଡ଼ିଓଟା ଭଲ ଲାଗଲେ ସେୟାର କରବେ ସାଙ୍ଗମାନଙ୍କର ଭିତରେ ନିଶ୍ଚିତ ଭାବରେ। ପରଫେକ୍ଟ ଟେଷ୍ଟର ସହିତ ପରଫେକ୍ଟ ମିଠା, ଦେହର୍ ଲାଗି ଭଲ, ହିତ ମଧ୍ୟ ଆଉ ପାଟିକୁ ସ୍ୱାଦ ମଧ୍ୟ। ଯେକୌଣସି ଲୋକେ ଖାଇପାରିବେ, ପାଟିରେ ପକେଇଲା ମାତ୍ରେ ମିଳେଇ ଯିବା। ଧନ୍ୟବାଦ।